ଜୟ ଜଗନ୍ନାଥ ସାଙ୍ଗମାନେ। ଚାଲନ୍ତୁ ଆଜି CPSE 2024-25ର ଆଉ ତ ଏକ୍ଜାମ୍ ପାଇଁ ପାଖାପାଖି ଆଉ 10 ଦିନ ଟାଇମ୍ ରହିଲା। 10 ଦିନ ଭିତରେ ବହୁତ ପିଲାଙ୍କର ପାଖାପାଖି ସିଲାବସ୍ ବି କମ୍ପ୍ଲିଟ୍ ହେଇସାରିଥିବ। ସିଲାବସ୍ କମ୍ପ୍ଲିଟ୍ ହେଇସାରିଲା ପରେ କିନ୍ତୁ ମୁଁ ଆଜି କହିବି ଏକ୍ସପେକ୍ଟେଡ଼୍ ବା ଇମ୍ପୋର୍ଟାଣ୍ଟ ଚାପ୍ଟର ଆଉ କିଛି ରହିଲା, ଯିଏ ସିଲାବସ୍ କମ୍ପ୍ଲିଟ୍ କରିଦେଇଥିବ ତାକୁ ରିଭିଜନ୍ ବି କରିବ, କାହିଁକିନା ନିହାତି ସେ ଚାପ୍ଟରରୁ 40ରୁ 50 ମାର୍କ ପାଖାପାଖି ଆସିବ। ସେ ଇମ୍ପୋର୍ଟାଣ୍ଟ ଚାପ୍ଟର ଟିକେ ଦେଖିବେ। ଯଦି ବି ପିଲା ଟୋଟାଲ୍ ଦେଖିନଥିବେ ସେଇଟା ଆଉ ଥରେ ଟିକେ ଦେଖିକି ଯିବେ। ଚାଲନ୍ତୁ ସେ ଚାପ୍ଟର ସବୁ କହିବି। ଫାର୍ଷ୍ଟ ଆମର ରହିଲା ଜେନେରାଲ୍ ଆୱାରନେସ୍ ଆଣ୍ଡ କରେଣ୍ଟ ଆଫେୟାର୍ସ। ଜେନେରାଲ୍ ଆୱାରନେସ୍ର କରେଣ୍ଟ ଆଫେୟାର୍ ପାଖାପାଖି 20-30 ମାର୍କ ତ ଆସିବ, ଏଇ ଇମ୍ପୋର୍ଟାଣ୍ଟ ଟିକେ ଦେଖିଦେଇକି ଯିବେ। ସେଟା ହେଲା ଆମର ଇମ୍ପୋର୍ଟାଣ୍ଟ ଆମର କ୍ୟାପିଟାଲ୍ ଆଉ କରେନ୍ସି ରହିଲା, ତାପରେ ରହିଲା ଇମ୍ପୋର୍ଟାଣ୍ଟ ହେଡ଼କ୍ୱାର୍ଟର ଇଣ୍ଡିଆର ହେଉ କି ୱାର୍ଲଡ଼ର ହେଉ, ତାର ହେଲା ଚେୟାରମ୍ୟାନ୍ ଆଉ CEO, ଆଉ ତାପରେ ଯଦି ନ୍ୟୁଲି ଆପଏଣ୍ଟେଡ଼ ହେଇଥିବ ତ ତାଙ୍କୁ ଦେଖିବାକୁ ନିହାତି ପଡ଼ିବ। ତାପରେ ହେଲା CM ଆଉ ଗଭର୍ଣ୍ଣର ଷ୍ଟେଟ୍, ନ୍ୟୁଲି ଏବେ ଆମର ଇଲେକ୍ସନ୍ ଯାଇଥିବ ସେଟା, ନହେଲେ ଯେ ଅଧିକ ଥର CM କିଏ ରହିଥିବ ତାକୁ ବି ଦେଖିବାକୁ ପଡ଼ିବ। ତାପରେ ଆମର ରହିଲା ଫାଷ୍ଟ ଓମେନ୍ ବା ଫାଷ୍ଟ ମେନ୍ ଯିଏ କିଛି ଆଚିଭ୍ କରିଥିବ ସେଟା ବି ଦେଖିବାକୁ ପଡ଼ିବ। ତାପରେ ହେଲା ଆମର ପ୍ରେସିଡେଣ୍ଟ और प्राइम मिनिस्टर आमर वर्ल्ड देखिब, आमर तो न्यूली ए प्रेसिडेंट हेल्ले भी देखिब। तापर इम्पोर्टेंट इंडेक्स भी देखिब, इंडेक्स भी देखिब। तापर स्पोर्ट्स पाखापाखि 2-3 मार्क 3 मार्क 4 मार्क पाखापाखि आसूँ। स्पोर्ट्स किसी ना क्रिकेट को टे बेसी अधिक प्रायोरिटी देव। क्रिकेट्र IPL रोचे आउ चैंपियंस ट्रॉफी जीतला इंडिया, जमी T20 भी जीतला, 2023 वर्ल्ड कप भी देखिए पाखापाखि से मन रही जी देखी तो मन रही। हॉकी ओलंपिक 2024 ओलंपिक भी जति इम्पोर्टाट आमर सबू तो आसबन, खाली इम्पोर्टाट गोटे 2टा क्वेश्चन से देखिए। सीटा आमर है करेन्ट अफेयर्स आमर जनरल अवेयरनेस। हिस्ट्री कहबी, हिस्ट्री ये चैप्टर प्राय पिला देखी सारी, जदि न देखि आउ थे देखी दिंतु, आ रिविजन भी भलसे कर दिंतु। इंडस वैली सिविलाइजेशन, दिल्ली सुल्तानेट, मोगल एम्पायर, आपर रहा आमर मॉडर्न इंडिया। मॉडर्न इंडिया प्राय बहुत सारा क्वेश्चन आसे, आउ इंडियन नेशनल कांग्रेस को देखिए जिबे, कहीं यहीटार पाखापाखि हिस्ट्री तो जति भी क्वेश्चन आसे 20टा पाखापाखि क्वेश्चन आसे, पाखापाखि 10-12 मार्क। यही 3टा 4टा 5टा सब्जेक्टर बेसी आसूची, ताकू आउ थे रिविजन जदि देखिए रिविजन करदेवे, आउ थे रिविजन करके जिबे। रहा जोग्राफी रहा, जोग्राफी इम्पोर्टेंट रिवर सिस्टम देखिए, लेक भी देखिए, आउ इम्पोर्टेंट बाउंड्री बा शेयरिंग बाउंड्री देखिए, वर्ल्ड रो इम्पोर्टेंट बाउंड्री सब सेटा भी देखिए, आ बाउंड्री नेम भी देखिए। तापर आम रहा सोलार सिस्टम भी टिके देखिए जिवे आमर जोग्राफी प्रिएम्बल देखिए। तापर आमर आर्टिकल देखिए, तार शेड्यूल भी देखिए, आउर आमेंडमेंट देखिए, स्पीकर देखिए। सीटा इम्पोर्टेंट 4-5टा रहा, तो आउ थे रिविजन करेंगे। साइंस केमिस्ट्री बायोलॉजी फिजिक्स पाखापाखि से भी 7 मार्क 20-25 मार्क आसो। ता भर पीरियोडिक टेबल इम्पोर्टाट होती, पीरियोडिक टेबल निहाती देखा पड़ो, से देखिले पाखापाखि तुम 2-3 मार्क आसो। तापर डिजीज टे देखिए, आमर डिस्कवर देखिए, लॉ भी देखिए, न्यूटन्स लॉ भी पाखापाखि देखी दिखाते 3टा न्यूटन्स लॉ, सेटा भी देखिए जी। साइंस एति आपड़ तो सिलेबस कंप्लीट कर सारी, यहाँ आउ थे टे देखीदे जी। रिजनिंग रहा पाखे ब्लड रिलेशन रहा, आमर स्टेटमेंट अजम्पशन एंड स्टेटमेंट कंक्लूजन सेटा देखिए। कोडिंग डिकोडिंग टे आउ थे प्रैक्टिस कर देते। कंप्यूटर रहा, कंप्यूटर जहाँ भी करते किंतु फुल फॉर्म निहाती पाखापाखि 50-100 फुल फॉर्म पढ़ी जाइए, माने कंप्यूटर फुल फॉर्म किसी ना 5 मार्क आसो। 5 मार्क भर निहाती सबू जमी आटेम्प्ट कर किसी ना खाली फुल फॉर्म टिके देखीदे भी हो। मैथ तो 25 मार्क पाखापाखि आसूँ, 25 मार्क प्रैक्टिस जी भी कर
ଏବେ ତ ପ୍ରାକ୍ଟିସ୍ କରିବା ସେ ସମ୍ଭବ ନୁହେଁ, ତେବେ ଆଉ ଥରେ ସେ ଚାପ୍ଟର ଦେଖିଦିଅ। ପରସେଣ୍ଟେଜ୍ ଦେଖନ୍ତୁ, ପ୍ରଫିଟ୍ ଆଣ୍ଡ ଲସ୍ ଦେଖନ୍ତୁ, ଆଭରେଜ୍ ଦେଖନ୍ତୁ, ଟାଇମ୍ ଆଣ୍ଡ ୱାର୍କ ଦେଖନ୍ତୁ, ରେସିଓ ଦେଖନ୍ତୁ, ଆଉ SI CI ଆଉ ନମ୍ବର ସିଷ୍ଟମ୍। ଏଇ 4-5ଟା 6-7ଟା ରହିଲା ଯେଉଁ ଚାପ୍ଟର, ଏଇଟା ଆଉ ଥରେ ଯଦି ହେବ ଟିକେ ପ୍ରାକ୍ଟିସ୍ କରିଦିଅନ୍ତୁ। ପ୍ରାକ୍ଟିସ୍ କରିଦେଲେ ପାଖାପାଖି 10-12 ମାର୍କ ଏଇଟା ନିହାତି ଆସିବ। ସେଇଟାର ଆପଣ ଏଇ ଯେତିକି ବି କହିଲି ପାଖାପାଖି 40ରୁ 50 ମାର୍କ ଏଇ ଚାପ୍ଟର ଆଉ ଥରେ ଦେଖିଲେ କମ୍ପଲସରି ଏଇଟା କ୍ୱେଶ୍ଚନ୍ ଆସୁଛି। ଏଇଟା ମୁଁ ପ୍ରାୟ 18, 19, 20, 21 ବି ଦେଖିକି ମୁଁ ଏଇଟା କରିଛି। ବହୁତ ପିଲାଙ୍କର ଓଡ଼ିଆ ଇଂଲିଶର କେଉଁଟା ଭୁଲ ହେଇଥାଏ, ପ୍ୟାସେଜ୍ର ପ୍ରାୟ ଭୁଲ ହେଇଥାଏ, ଆଉ ଟ୍ରାନ୍ସଲେସନ୍ ଭୁଲ ହେଇଥାଏ। ସେଇଟା ଟିକେ ଟ୍ରାନ୍ସଲେସନ୍ ଟିକେ ଜଗି ରଖିକି କରିବେ। ଆଉ ତାପରେ ରହିଲା ପ୍ୟାସେଜ୍ ତ ସମୟ ତ ବହୁତ ମିଳୁଛି ଓଡ଼ିଆ ଇଂଲିଶ ପାଇଁ, ତାକୁ ଆରାମସେ ଟାଇମ୍ ରଖିକି ଇଂଲିଶ ଓଡ଼ିଆକୁ ଦେଖିବେ। ତା ଦେହରେ ଇମ୍ପୋର୍ଟାଣ୍ଟ ତ ଆପଣ ଦେଖିଥିବେ ସେଇଟା, କିନ୍ତୁ ଏଇ ଯେଉଁ ଇମ୍ପୋର୍ଟାଣ୍ଟ ଚାପ୍ଟର ଥିବେ ସେଇଟା ଦେଖିବେ। ଦେଖନ୍ତୁ ଆପଣଙ୍କ ହାତରେ ମାତ୍ର ଆଉ 10 ଦିନ ଟାଇମ୍ ରହିଛି। 10 ଦିନ ଭିତରେ ଯେତେ ପାରୁଛନ୍ତି 15ରୁ 16 ଘଣ୍ଟା ପାଖାପାଖି ଏବେ ପାଠ ପଢ଼ାରେ ଲାଗି ପଡ଼ନ୍ତୁ। ସିଲାବସ୍ କମ୍ପ୍ଲିଟ୍ ଯଦି ହେଇଥିବ ବାରମ୍ବାର ରିଭିଜନ୍ କରନ୍ତୁ। ଆଉ ଯେଉଁ ଆଜି ଇମ୍ପୋର୍ଟାଣ୍ଟ ଚାପ୍ଟର ଦେଇଛି ତାକୁ ବି ଆଉ ଥରେ ଦେଖିକି ରିଭିଜନ୍ କରନ୍ତୁ। ଆଉ ହାତରେ ଟାଇମ୍ ନେଇ ଯେତିକି ଟାଇମ୍ ଅଛି ସେତିକି ଟାଇମ୍ ବି ଆପଣ ନିହାତି ପାଠ ପଢ଼ା ଲଗାନ୍ତୁ।